ຂໍຕ້ອນຮັບເຂົ້າສູ່ The Last Stand Podcast ເມື່ອຈຸດຈົບເລີ່ມຫາຍໃຈອີກເທື່ອ. ຄະດີທີ່ເຮົາຫຍິບມາເວົ້າໃນມື້ນີ້ເປັນຄະດີທີ່ວິທະຍາສາດກໍຫາຄຳຕອບບໍ່ໄດ້, ເພາະຄຳໃຫ້ການທີ່ລາກໂຕຄາດຕະກອນມາລົງໂທດບໍ່ໄດ້ມາຈາກຄົນເປັນ, ແຕ່ມາຈາກຄົນຕາຍທີ່ກັບມາທວງຄວາມຍຸຕິທຳໃຫ້ເຈົ້າຂອງ. ເນື້ອຫາຕໍ່ຈາກນີ້ຊິມີຄວາມຮຸນແຮງລະດັບ 3 ຈາກ 5 ເຊິ່ງກໍອາດມີການເອີ່ຍເຖິງເຫດການຄວາມຮຸນແຮງ ແລະ ການສູນເສຍ ແລະ ເຈດຕະນາໃນການເວົ້າຂອງເຮົາຄືການຖອດບົດຮຽນ ແລະ ກໍສືບຄົ້ນຄວາມຈິງຈາກປະຫວັດສາດເທົ່ານັ້ນ. ເຮົາບໍ່ມີເຈດຕະນາຕອກຢ້ຳຄວາມເຈັບປວດຂອງຜູ້ສູນເສຍ ແລ້ວກໍບໍ່ສະໜັບສະໜູນຄວາມຮຸນແຮງ ຫຼືວ່າຍົກຍ້ອງຜູ້ກະທຳຜິດໃນທຸກກໍລະນີ. ເພາະສະນັ້ນ ເຮົາຂໍໃຫ້ຜູ້ຟັງທຸກຄົນຕຽມໃຈໃຫ້ພ້ອມ ແລ້ວກໍຮັບຟັງຢ່າງມີສະຕິ. ເອົາລະ, ຖ້າຫາກວ່າທຸກຄົນພ້ອມແລ້ວ, ເຮົາກໍຊິ Crack the Case ໄປພ້ອມກັນໃນ EP 1 ກັບ Voice from the Grave ເທເຣຊິຕາ ບາຊາ ສຽງເອີ້ນຈາກຫຼຸມຜີ. ກ່ອນທີ່ເຮົາຊິໄປເບິ່ງວ່າມັນເກີດອີ່ຫຍັງຂຶ້ນໃນມື້ນັ້ນ, ເຮົາມາທຳຄວາມຮູ້ຈັກກັບໂຕຕົນຂອງເຫຍື່ອໃນຄະດີນີ້ກັນກ່ອນ. ເພິ່ນມີຊື່ວ່າເທເຣຊິຕາ ບາຊາ, ໃນທີ່ນີ້ຂໍເອີ້ນເພິ່ນສັ້ນໆແຄ່ວ່າຊິຕາກໍພໍເນາະ. ຊິຕາເກີດເມື່ອວັນທີ 13 ມີນາຄົມ ປີ 1929 ທີ່ເມືອງດູມາເກເຕ ເທິງເກາະເນໂກຣສ ປະເທດຟີລິບປິນ. ເພິ່ນເປັນລູກສາວຜູ້ດຽວຂອງເປໂດ ບາຊາ ແລ້ວກະໂຊໂກໂຣ ມາຕິເນສ ຊຶ່ງເພິ່ນເຕີບໂຕມາໃນຄອບຄົວທີ່ອົບອຸ່ນ. ພໍ່ກັບແມ່ຂອງເພິ່ນມີທຸລະກິດສ່ວນໂຕທີ່ໝັ້ນຄົງ ແລະກະປະສົບຄວາມສຳເລັດ. ເຖິງແມ້ວ່າໃນປັດຈຸບັນຊິບໍ່ມີຂໍ້ມູນຢືນຢັນແນ່ຊັດວ່າຄອບຄົວຂອງບາຊາເພິ່ນປະກອບທຸລະກິດກ່ຽວກັບອີ່ຫຍັງ, ແຕ່ຄວາມສຳເລັດນັ້ນກໍສົ່ງຜົນໃຫ້ຊີວິດຂອງຊິຕາພຽບພ້ອມມາຕັ້ງແຕ່ນ້ອຍ. ຊິຕາຮຽນຈົບປະລິນຍາຕີຈາກ Assumption College San Lorenzo ທີ່ກຸງມະນິລາ, ແລ້ວກໍບໍ່ມີການເປີດເຜີຍເຖິງຂໍ້ມູນສາຂາທີ່ເພິ່ນຮຽນ, ແຕ່ວ່າມີການຄາດເດົາກັນໄປວ່າໜ້າຊິເປັນການສຶກສາດ້ານດົນຕີ. ຊຶ່ງໃນຊ່ວງປີ 1960 ເພິ່ນກໍໄດ້ຕັດສິນໃຈຍ້າຍໄປປະເທດສະຫະລັດອາເມລິກາ ເພື່ອທີ່ຊິຮຽນຕໍ່ປະລິນຍາໂທດ້ານດົນຕີ ແລະກະປຽໂນ ທີ່ມະຫາວິທະຍາໄລອິນດຽນາ. ຕໍ່ມາຊິຕາເພິ່ນກໍໄດ້ຫັນມາສະໝັກຮຽນເປັນໂປຣແກຣມນັກບຳບັດລະບົບທາງເດີນຫາຍໃຈ ທີ່ວິທະຍາໄລຊຸມຊົນເຊັນທຣັນ YMCA. ຈາກການຕັດສິນໃຈໃນເທື່ອນັ້ນກໍນຳພາໃຫ້ເພິ່ນເຂົ້າສູ່ບົດບາດການທຳງານທີ່ໂຮງພະຍາບານເອດວໍເຕີ ໃນຖານະນັກບຳບັດທາງເດີນຫາຍໃຈ, ຄວບຄູ່ໄປກັບການເປັນຄູສອນປຽໂນ. ຊິຕາເພິ່ນເປັນໜຶ່ງໃນສະມາຊິກຂອງວົງດົນຕີທີ່ຊື່ວ່າ The Mahogany 5+1 ຮ່ວມກັບໝູ່ຊາວຟີລິບປິນອີກສີ່ຄົນ ແລ້ວກໍໝູ່ຊາວໂປແລນອີກໜຶ່ງຄົນ. ລັກສະນະນິໄສຂອງຊິຕາທີ່ໝູ່ທຸກຄົນເວົ້າຮອດກໍຄື ເທີເປັນຜູ້ຍິງທີ່ເກັ່ງ, ມີຄວາມລຽບງ່າຍ, ສຸພາບກັບທຸກຄົນ. ເພິ່ນຮັກຄວາມສະຫງົບ, ຮັກໃນສຽງດົນຕີ. ຫຼາຍເທື່ອເພິ່ນກໍຊິເຂົ້າຮ່ວມກິດຈະກຳດົນຕີໃນທ້ອງຖິ່ນ ແລ້ວກໍຊັກຊວນໝູ່ຮອບຂ້າງໃຫ້ເຂົ້າຮ່ວມນຳກັນ, ພ້ອມກັບວ່າເພິ່ນກໍຊິຈັດຫາຕົວທີ່ດີທີ່ສຸດໃຫ້ໝູ່ຂອງເພິ່ນສະເໝີ. ຊິຕາໄດ້ຮັບຄວາມໄວ້ວາງໃຈ ແລະກະຄຳຊື່ນຊົມຈາກຄົນໄຂ້ຂອງເພິ່ນວ່າ ເພິ່ນນະເປັນຄົນທີ່ທຸ່ມເທແຮງກາຍແຮງໃຈ ດູແລເຂົາເຈົ້າມາເປັນຢ່າງດີໂດຍຕະຫຼອດ. ແລ້ວກະບໍ່ໄດ້ມີຂໍ້ມູນລະບຸວ່າຊິຕາເພິ່ນນັບຖືສາສະໜາອີ່ຫຍັງ, ແຕ່ວ່າມີບາງບົດຄວາມທີ່ກ່າວເຖິງລັກສະນະພື້ນເພຂອງເພິ່ນວ່າ ເພິ່ນເປັນຄົນທີ່ເຕີບໂຕໃນຟີລິບປິນ, ຊຶ່ງມັນຊິສອດຄ່ອງກັບບໍລິບົດທາງສັງຄົມຟີລິບປິນໃນຕອນນັ້ນ ທີ່ວ່າປະຊາກອນສ່ວນຫຼາຍນີ້ຊິເປັນຄຣິສນິກາຍໂຣມັນຄາທໍລິກ. ໃນເລື່ອງຂອງຄວາມຮັກ, ຊິຕາເພິ່ນກໍບໍ່ມີຄວາມສຳພັນໂຣແມນຕິກທີ່ເປີດເຜີຍກັບຜູ້ໃດ, ແລ້ວກໍຊິຮັກສາໄລຍະຫ່າງກັບໝູ່ຜູ້ຊາຍໄວ້ຢ່າງເໝາະສົມຢູ່ສະເໝີ. ຈາກປະຫວັດກໍຊິສະທ້ອນໃຫ້ເຫັນເຖິງພາບຂອງຜູ້ຍິງຜູ້ໜຶ່ງທີ່ໃຊ້ຊີວິດປົກກະຕິລຽບງ່າຍ, ບໍ່ໄດ້ມີການທຳຮ້າຍຜູ້ໃດ, ບໍ່ມີບັນຫາກັບໃຜ. ໝູ່ຮ່ວມງານ ແລະກະຄົນທີ່ຮູ້ຈັກຊິຕາທຸກຄົນ ຕ່າງກໍພາກັນຄິດພາບແທບບໍ່ອອກເລີຍວ່າ ເພິ່ນຊິຕົກເປັນເຫຍື່ອຂອງຄະດີອາຊະຍາກຳທີ່ໂຫດຮ້າຍຈັ່ງຊີ້ໄດ້ຈັ່ງໃດ. ເຫດການມັນເລີ່ມຕົ້ນຂຶ້ນໃນວັນທີ 21 ກຸມພາພັນ ປີ 1977 ເວລາປະມານ 2 ທຸ່ມ 40 ໜ່ວຍດັບເພີງຊິຄາໂກໄດ້ຮັບແຈ້ງເຫດໄຟໄໝ້ຢູ່ອາຄານທີ່ພັກເລກທີ 2740 ຖະໜົນນອດພາຍໂກບ ຍ່ານລິນຄອນພາກ ເມືອງຊິຄາໂກ. ພິກັດເກີດເຫດຄືຊັ້ນ 15 ຂອງໂຕອາຄານ. ກ່ອນໜ້ານັ້ນບໍ່ກີ່ນາທີ, ເພື່ອນບ້ານທີ່ພັກອາໄສຢູ່ໃນຊັ້ນດຽວກັນ ກໍໄດ້ກິ່ນຄວັນທີ່ຜິດປົກກະຕິລອຍອອກມາຈາກຫ້ອງພັກເລກທີ 15B. ຈາກນັ້ນກໍໄດ້ຟ້າວແຈ້ງໄປຍັງຜູ້ດູແລອາຄານໃຫ້ເຂົ້າຕວດສອບ. ທັນທີທີ່ຜູ້ດູແລອາຄານມາຮອດ ກໍໄດ້ທຳການເຄາະປະຕູເອີ້ນເຈົ້າຂອງຫ້ອງ, ແຕ່ວ່າບໍ່ມີສັນຍານຕອບຮັບຈາກຂ້າງໃນ, ກໍເລີຍຕັດສິນໃຈໃຊ້ກຸນແຈສຳຮອງໄຂເຂົ້າໄປ. ພໍເປີດປະຕູເຂົ້າໄປກໍຕ້ອງພົບກັບກຸ່ມ ຄວັນໜາທຶບທີ່ປົກຄຸມເຕັມໄປທົ່ວຫ້ອງ, ໂດຍທີ່ຕົ້ນເພີງກຳລັງລຸກໄໝ້ຢູ່ໃນຫ້ອງນອນ. ຜູ້ດູແລອາຄານຈຶ່ງຟ້າວຕໍ່ສາຍໄປຍັງ 911 ເພື່ອແຈ້ງເຈົ້າໜ້າທີ່ດັບເພີງໃຫ້ເຂົ້າຄວບຄຸມສະຖານະການ. ໃຊ້ເວລາບໍ່ດົນ ເຈົ້າໜ້າທີ່ດັບເພີງກໍມາຮອດ. ໂຊກດີທີ່ໄຟບໍ່ໄດ້ໄໝ້ລຸກລາມໄປເບິດອາພາດເມັນ. ເຈົ້າໜ້າທີ່ກໍເລີຍທຳການສະກັດກັ້ນເພີງໄດ້ສຳເລັດ. ແຕ່ວ່າພາບຕົງໜ້າທີ່ປາກົດກໍຕ້ອງປ່ຽນຈາກອຸບັດຕິເຫດເພີງໄໝ້ ໃຫ້ກາຍເປັນຄະດີອາຊະຍາກຳໃນທັນທີ, ທ່າມກາງກອງເສື້ອຜ້າ ແລະກໍຟູກທີ່ນອນທີ່ໄໝ້ກຽມ. ມີໜຶ່ງໃນເຈົ້າໜ້າທີ່ສັງເກດເຫັນຫົວເຂົ່າຂອງຄົນໂຜ່ອອກມາຈາກໃຕ້ທີ່ນອນ, ຈາກນັ້ນກໍໄດ້ຟ້າວຍົກຟູກຂຶ້ນ ແລ້ວກໍພົບກັບຮ່າງຂອງຜູ້ຍິງຜູ້ໜຶ່ງໃນສະພາບທີ່ສຸດສະຫຼົດ. ຮ່າງຂອງເພິ່ນຖືກຖອດເສື້ອຜ້າ ຈັດວາງໃນລັກສະນະທ່າທາງຄືຈັ່ງວ່າຖືກລ່ວງລະເມີດທາງເພດ. ຍ້ອນວ່າຕອນນີ້ສະຖານທີ່ເກີດເຫດມີສົບເຂົ້າມາກ່ຽວຂ້ອງ, ທາງເຈົ້າໜ້າທີ່ດັບເພີງກໍເລີຍຟ້າວປະສານງານໄປຍັງເຈົ້າໜ້າທີ່ຕຳຫຼວດ ໃຫ້ເຂົ້າມາຕວດສອບທີ່ເກີດເຫດ. ພໍເຈົ້າໜ້າທີ່ຕຳຫຼວດມາຮອດກໍພົບກັບອາວຸດສັງຫານ ເຊິ່ງເປັນມີດທີ່ໃຊ້ແລ່ເນື້ອຂະໜາດໃຫຍ່ ປັກຄາຢູ່ກາງໜ້າເອິກ. ຄາດວ່າຄົນຮ້າຍນີ້ຊິຕັ້ງໃຈແທງລົງໄປຢ່າງຮຸນແຮງ ຈົນດ້າມໄມ້ເຄິ່ງໜຶ່ງຈົມຫາຍໄປໃນຊີ້ໂຄງ, ຂະນະທີ່ອີກຊີກໜຶ່ງຂອງໃບໜ້າເຫຍື່ອກໍຖືກໄຟເຜົາໄໝ້ຢ່າງຮຸນແຮງຈົນເກືອບຊິຈຳບໍ່ໄດ້. ສະພາບພາຍໃນຫ້ອງກໍມີການຮື້ຄົ້ນກະຈັດກະຈາຍ. ຈາກພະຍານຫຼັກຖານເບື້ອງຕົ້ນທີ່ປາກົດຕົງໜ້າ, ເຈົ້າໜ້າທີ່ຕຳຫຼວດໄດ້ຕັ້ງຂໍ້ສັງເກດເຖິງແຮງຈູງໃຈໄວ້ຫຼາຍປະເດັນ, ບໍ່ວ່າຊິເປັນເຫດຄາດຕະກຳເພື່ອຊິງຊັບ ຫຼືວ່າອາດຊິເປັນການລົງມືຢ່າງໂຫດຫ້ຽມເພື່ອທີ່ຊິກະທຳຊຳເລົາ. ເຈົ້າໜ້າທີ່ຕຳຫຼວດໄດ້ທຳການປິດກັ້ນພື້ນທີ່ ແລະກໍປະກາດໃຫ້ເປັນສະຖານທີ່ເກີດເຫດອາຊະຍາກຳຢ່າງເປັນທາງການ ເພື່ອທີ່ຊິຮັກສາສະພາບສະຖານທີ່ເກີດເຫດ ແລ້ວກໍຫຼັກຖານທີ່ເຫຼືອຢູ່ພຽງນິດດຽວຈາກກອງເຖົ້າຖ່ານ, ພ້ອມກັບວ່າປະສານໄປຍັງທີມພິສູດຫຼັກຖານ ແລະ ຝ່າຍສືບສວນໃຫ້ເຂົ້າມາລວບລວມເບາະແສຢ່າງລະອຽດ ເພື່ອທີ່ຊິຄົ້ນຫາຄວາມຈິງໃຫ້ປາກົດ ພາຍໃຕ້ໂສກະນາດຕະກຳໃນເທື່ອນີ້. ຫຼັງຈາກເຈົ້າໜ້າທີ່ນຳຮ່າງອອກຈາກສະຖານທີ່ເກີດເຫດ ເພື່ອສົ່ງໄປຊັນນະສູດ, ຜົນຊັນນະສູດຈາກທາງແພດນິຕິເວດກໍລະບຸວ່າ ຜູ້ເສຍຊີວິດຄືເທເລຊິຕາ ບາຊາ ໄວ 48 ປີ, ເຊິ່ງສາເຫດການເສຍຊີວິດມາຈາກບາດແຜຊະກັນບໍລິເວນໜ້າເອິກ ເຊິ່ງຖືກແທງຈາກມີດຈົນທະລຸຫົວໃຈຢ່າງແມ່ນຍຳ ແລະ ກໍຮຸນແຮງ. ແຕ່ວ່າສິ່ງທີ່ໜ້າສົນໃຈກໍຄືວ່າເຈົ້າໜ້າທີ່ບໍ່ພົບຮ່ອງຮອຍການຖືກລ່ວງລະເມີດທາງເພດ. ຈາກຂໍ້ມູນນີ້ກໍເຮັດໃຫ້ນັກສືບໂຈເຊຟ ສະແຕຊູລາ ແລະ ກໍນັກສືບລີ ເອເພລນ ໝັ້ນໃຈວ່ານີ້ຄືການຄາດຕະກຳຈາກການຕຽມໂຕໄວ້ກ່ອນຢ່າງຊັດເຈນ. ນັກສືບທັງສອງພະຍາຍາມທີ່ຊິໄລ່ລຽງໄທມລາຍຄືນເກີດເຫດເພື່ອຊິຫາເບາະແສ, ຈົນພົບວ່າຫຼັງຈາກຊິຕາກັບຮອດບ້ານ ແລະ ກໍກິນເຂົ້າແລງຮຽບຮ້ອຍແລ້ວ, ເພິ່ນໄດ້ຮັບໂທລະສັບຢ່າງໜ້ອຍສອງສາຍ. ສາຍແລກເລີ່ມຂຶ້ນເມື່ອເວລາປະມານ 1 ທຸ່ມ 10 ນາທີ, ເປັນການເວົ້າກັນກ່ຽວກັບເລື່ອງການຂາຍຕົວການສະແດງຄູ່ໜຶ່ງ, ເຊິ່ງກໍສອດຄ່ອງກັບໂນ້ດແຜ່ນນ້ອຍໆທີ່ຊິຕາຈົດໄວ້ໃນຫ້ອງວ່າ Get theater tickets for AS ຫຼືວ່າຊິແປປະມານວ່າ ຕົວຄູ່ນີ້ສຳລັບ AS. ຕໍ່ມາໃນເວລາ 1 ທຸ່ມ 30 ນາທີ, ຊິຕາກໍໄດ້ເວົ້າເລື່ອງທົ່ວໄປກັບໝູ່ຜູ້ໜຶ່ງທີ່ຊື່ວ່າລູດໂລບຢູ່ດົນເກືອບເຄິ່ງຊົ່ວໂມງ, ຈົນກະທັ່ງວ່າຊິຕາຂໍວາງສາຍເອງ, ພ້ອມກັບຖິ້ມປິດສະໜາສຸດທ້າຍໄວ້ວ່າ ฉัນຕ້ອງຟ້າວໄປຕຽມໂຕ ເພາະວ່າມີໝູ່ຜູ້ຊາຍຜູ້ໜຶ່ງກຳລັງຊິມາຫາ, ໂດຍທີ່ເພິ່ນກໍບໍ່ໄດ້ບອກວ່າໝູ່ຜູ້ຊາຍຜູ້ນັ້ນເປັນຜູ້ໃດ. ຈາກເບາະແສຊື່ຫຍໍ້ AS ກໍນຳໄປສູ່ການສອບປາກຄຳພະຍານ ແລະ ກໍຜູ້ຕ້ອງສົງໄສ, ບໍ່ວ່າຊິເປັນໃນອາພາດເມັນ ຫຼືວ່າກຸ່ມໝູ່ຮ່ວມງານ, ແຕ່ກໍກັບບໍ່ພົບຄວາມຜິດປົກກະຕິອີ່ຫຍັງ, ຂະນະທີ່ການຕວດສອບທາງເຂົ້າທາງອອກຂອງອາພາດເມັນກໍບໍ່ພົບຮ່ອງຮອຍການງັດແງະ. ສິ່ງນີ້ກໍບົ່ງຊີ້ວ່າຊິຕາໜ້າຊິເປັນຄົນເປີດປະຕູຕ້ອນຮັບຄາດຕະກອນຜູ້ນີ້ເຂົ້າມາໃນຫ້ອງດ້ວຍໂຕເອງ. ແລະ ອຸປະສັກສຳຄັນຂອງການສືບສວນສອບສວນກໍຄືພະຍານຫຼັກຖານທາງກາຍະພາບ ສ່ວນຫຼາຍກໍຖືກໄຟເຜົາໄໝ້ທຳລາຍຈົນແທບບໍ່ເຫຼືອຊິ້ນດີ. ເຖິງແມ້ວ່າຊິມີໂນ້ດທີ່ລະບຸເຖິງບຸກຄົນປິດສະໜາທີ່ຊື່ວ່າ AS ແຕ່ວ່າທາງຕຳຫຼວດກໍບໍ່ສາມາດຫາຫຼັກຖານ ຫຼື ອີ່ຫຍັງມາເຊື່ອມໂຍງມັດໂຕຜູ້ໃດໄດ້ໃນຂະນະນັ້ນ, ຈົນເວລາກໍຜ່ານໄປ 5 ເດືອນເຕັມ. ຈາກແຟ້ມຄະດີທີ່ເຕັມໄປດ້ວຍຄວາມຫວັງກໍຄ່ອຍໆເລືອນລາງຫາຍໄປ, ແລ້ວກຳລັງຊິກາຍມາເປັນຄະດີແຊ່ແຂງໃນທີ່ສຸດ. ຕໍ່ມາໃນເດືອນສິງຫາຄົມຂອງປີດຽວກັນ, ນັກສືບໂຈເຊຟ ແລ້ວກໍນັກສືບລີໄດ້ຮັບໂທລະສັບຈາກຕຳຫຼວດເມືອງເອວັນສຕັນ ແຈ້ງວ່າມີສາມີພັນລະຍາຊາວຟີລິບປິນຢູ່ຄູ່ໜຶ່ງ, ເຂົາມີຂໍ້ມູນທີ່ອາດຊິຊ່ອຍເຫຼືອໃນການສືບສວນໄດ້. ສາມີພັນລະຍາຄູ່ນັ້ນກໍຄື ດຣ. ໂຮເຊ ຊົວ ສັນລະຍະແພດຜູ້ມີປະຫວັດການເຮັດງານທີ່ໜ້າເຊື່ອຖື ແລະ ກະພັນລະຍາຂອງເຂົາ ເຣມີ ຊົວ ພະຍາບານບຳບັດທາງເດີນຫາຍໃຈ, ຊຶ່ງເຣມີເຄີຍເຮັດງານຢູ່ໂຮງພະຍາບານດຽວກັນກັບຊິຕາ. ແຕ່ວ່າທັງສອງຄົນກັບບໍ່ໄດ້ມີຄວາມສະໜິດສະໜົມອີ່ຫຍັງກັນເປັນພິເສດ ເພາະເນື່ອງຈາກວ່າເຂົ້າເວນຄົນລະກະຄົນລະເວລາກັນ ແລ້ວກໍແທບຊິບໍ່ໄດ້ພໍ້ກັນ ບໍ່ໄດ້ຕິດຕໍ່ກັນເປັນການສ່ວນໂຕ. ໃນຕອນແລກທີ່ສອງສາມີພັນລະຍາຕັດສິນໃຈທີ່ຊິຕິດຕໍ່ຕຳຫຼວດໄປ ກໍເພາະວ່າຕ້ອງການຊິແຈ້ງຄວາມເລື່ອງກ່ຽວກັບຖືກໂທລະສັບປິດສະໜາຂົ່ມຂູ່. ແຕ່ວ່າລະຫວ່າງການໃຫ້ປາກຄຳໄປ ນັກສືບກໍໄດ້ສັງເກດເຫັນທ່າທີຂອງທັງສອງຄົນ ທ່າທາງສັບສົນ ລຸກລີ້ລຸກລົນຢ່າງເຫັນໄດ້ຊັດ ຄືຈັ່ງວ່າມີອີ່ຫຍັງຕິດຄ້າງຢູ່ໃນໃຈ ບໍ່ກ້າເປີດເຜີຍອອກມາ ຈົນກະທັ່ງວ່ານັກສືບໂຈເຊຟຕ້ອງພະຍາຍາມຫາວິທີເວົ້າໃຫ້ທັງສອງຄົນເປີດເຜີຍຂໍ້ມູນອອກມາ. ໃນທີ່ສຸດແລ້ວ ດັອກເຕີໂຮເຊກໍໄດ້ຕັດສິນໃຈເວົ້າຄວາມຈິງທີ່ໜ້າເຫຼືອເຊື່ອວ່າ ຕະຫຼອດເວລາທີ່ຜ່ານມາ ພັນລະຍາຂອງເຂົາຕົກຢູ່ໃນສະພາວະທີ່ຄວບຄຸມເຈົ້າຂອງບໍ່ໄດ້. ເຂົາກໍຍັງເຊື່ອອີກວ່າພັນລະຍາຂອງເຂົາຖືກຜີສິງ ຊຶ່ງກໍຄືວິນຍານຂອງເທເລຊິຕາ ບາຊາ ເຖິງສາມເທື່ອ ແລະ ໃນທຸກໆເທື່ອທີ່ມີການເຂົ້າສິງ ເລມີກໍຊິມີນ້ຳສຽງທີ່ແປກປະຫຼາດ ແລ້ວກໍບຸກຄະລິກປ່ຽນໄປຢ່າງເຫັນໄດ້ຊັດ. ແຕ່ວ່າສິ່ງສຳຄັນທີ່ເຮັດໃຫ້ທັງສອງຄົນຕັດສິນໃຈມາພົບຕຳຫຼວດ ກະເພາະວ່າເທເລຊິຕາໄດ້ເອີ່ຍຊື່ຄາດຕະກອນອອກມາຜ່ານເລມີນັ້ນເອງ. ເລມີຮູ້ຈັກຊິຕາພຽງຜິວເຜິນ ໃນຖານະເພື່ອນຮ່ວມງານເທົ່ານັ້ນ. ເລມີເພິ່ນເຄີຍພົບຊິຕາໃນວັນປະຖົມນິເທດພະນັກງານຂອງໂລງພະຍາບານ ແລະ ກໍເຄີຍຖືກເຊີນໃຫ້ໄປຮ່ວມງານລ້ຽງທີ່ອາພາດເມັນຂອງຊິຕາ ພ້ອມກັບໝູ່ຜູ້ອື່ນໃນໂລງພະຍາບານ. ຈົນກະທັ່ງວ່າມື້ໜຶ່ງ ຂະນະທີ່ປະຕິບັດງານຢູ່ ເລມີກໍໄດ້ຊາບຂ່າວການເສຍຊີວິດຢ່າງກະທັນຫັນຂອງຊິຕາຜ່ານໜ້າຈໍທີວີ ແລະ ຈຸດເລີ່ມຕົ້ນຂອງເລື່ອງລາວຂົນຫົວລຸກ ມັນກໍເກີດຂຶ້ນໃນແລງມື້ໜຶ່ງ ຂະນະທີ່ເລມີກຳລັງງີບຫຼັບຢູ່ໃນຫ້ອງພັກພະນັກງານ. ເພິ່ນກໍເວົ້າສູ່ຟັງວ່າວິນຍານຂອງຊິຕາມາປາກົດໂຕໃຫ້ເຫັນໃນໄລຍະປະຊິດ ໂດຍທີ່ບໍ່ໄດ້ເວົ້າອີ່ຫຍັງ ແຕ່ວ່າຢືນຈ້ອງ ແລ້ວກໍມອງມາທີ່ເລມີດ້ວຍສາຍຕາທີ່ຊວນສົງໄສ. ເຊິ່ງໃນຕອນນັ້ນເລມີກໍພະຍາຍາມປອບໃຈເຈົ້າຂອງວ່າ ສິ່ງທີ່ເກີດຂຶ້ນນັ້ນມັນເປັນພຽງຄວາມຝັນທີ່ເກີດຂຶ້ນຈາກຄວາມຄຽດ. ແຕ່ທະວ່າເລມີກໍບໍ່ແມ່ນຜູ້ດຽວທີ່ຕ້ອງຜະເຊີນກັບເລື່ອງลี้ລັບຈັ່ງຊີ້. ເຈົ້າໜ້າທີ່ໃນໂລງພະຍາບານເອດວໍເຕີອີກສາມຄົນ ຕ່າງກໍເວົ້າເປັນສຽງດຽວກັນວ່າເຄີຍພໍ້ວິນຍານຂອງຊິຕາປາກົດໂຕຢູ່ຕາມຈຸດຕ່າງໆໃນໂລງພະຍາບານຄືກັນ. ແຕ່ວ່າດ້ວຍຄວາມຫວາດກົວ ແລະ ກໍເກງວ່າຊິກະທົບຕໍ່ໜ້າທີ່ການງານ ກໍຈັ່ງບໍ່ມີຜູ້ໃດອອກມາໃຫ້ຂໍ້ມູນໃນສ່ວນນີ້. ຫຼັງຈາກນັ້ນບໍ່ດົນ ພຶດຕິກຳຂອງເລມີກໍເລີ່ມປ່ຽນໄປ. ເລມີເລີ່ມສະແດງອາການນິໄສໃຈຄໍລຽນແບບຊິຕາ ບໍ່ວ່າຊິເປັນຄວາມສົນໃຈໃນເລື່ອງຂອງດົນຕີ ທັງໆທີ່ເພິ່ນບໍ່ເຄີຍສົນໃຈມາກ່ອນ ແລ້ວກໍຍ້າຍໄປໃຊ້ລັອກເກີເກົ່າຂອງຊິຕາ ຫຼືວ່າຊິເລືອກນັ່ງໝ່ອງປະຈຳຂອງຊິຕາໃນໂລງອາຫານ ຄືຈັ່ງວ່າເຈົ້າຂອງນັ້ນລະຄືຊິຕາ. ຈາກພຶດຕິກຳແປກໆຂອງເລມີ ກໍເຮັດໃຫ້ເພື່ອນຮ່ວມງານເລີ່ມຮູ້ສຶກບໍ່ສຳບາຍໃຈທີ່ຊິເຮັດງານກະດຽວກັບເພິ່ນ ເພາະວ່າເລມີມັກຊິມີອາການເມີ່ລອຍ ຄືຈັ່ງຕົກຢູ່ໃນພະວັງ ຊຶ່ງມັນສົ່ງຜົນຕໍ່ຄວາມປອດໄພຂອງຄົນໄຂ້ໃນໂລງພະຍາບານ. ອີກທັງເລມີກໍເລີ່ມມີຄວາມຂັດແຍ່ງກັບຫົວໜ້າພະຍາບານ ລາວກໍຜິດໃຈກັນ ແລ້ວເພິ່ນກໍມັກຊິຈົ່ມເລື່ອງນະໂຍບາຍຕ່າງໆຂອງໂລງພະຍາບານຢ່າງຮຸນແຮງເກີນໄປ ຊຶ່ງມັນຂັດກັບບຸກຄະລິກເດີມຂອງເພິ່ນທີ່ເພິ່ນມັກຊິເປັນຄົນລຽບງ່າຍ. ຈົນທ້າຍທີ່ສຸດແລ້ວໂລງພະຍາບານກໍປະຊຸມກັນ ແລ້ວກໍຕັດສິນມາວ່າເລມີມີຄວາມບໍ່ສະຖຽນທາງອາລົມ ຫຼືວ່າອາລົມບໍ່ຄົງທີ່ ແລ້ວກໍບໍ່ສາມາດປະຕິບັດໜ້າທີ່ໄດ້ຕາມມາດຕະຖານຂອງໂລງພະຍາບານ ຈຶ່ງໄດ້ປະກາດໃຫ້ເລມີຍຸຕິບົດບາດການເຮັດງານ. ດັອກເຕີໂຮເຊກໍໄດ້ເວົ້າກັບຕຳຫຼວດຕໍ່ວ່າ ຫຼັງຈາກທີ່ພັນລະຍາຕົກງານ ເຂົາກໍຮູ້ສຶກໂລ່ງໃຈ ແຕ່ວ່າກໍມີຄວາມກັງວົນ ເພາະວ່າເຂົາສັງເກດເຫັນຄວາມຫວາດລະແວງຂອງເລມີທີ່ມີຄວາມຮຸນແຮງຂຶ້ນເລື້ອຍໆ. ເລມີມີຄວາມກັງວົນໃຈຢູ່ຕະຫຼອດວ່າມີຄົນຢູ່ໃນໂລງພະຍາບານຄອຍຈອບເບິ່ງເພິ່ນຢູ່ຕະຫຼອດ ເພາະວ່າຕອນທີ່ເຮັດງານເລມີມັກຊິເວົ້າອີ່ຫຍັງກໍບໍ່ຮູ້ແປກໆອອກມາ. ໃນຊ່ວງແລກທີ່ເລມີອອກຈາກງານມາບໍ່ດົນ ດັອກເຕີໂຮເຊກໍພະຍາຍາມທີ່ຊິປອບໃຈເຈົ້າຂອງວ່າ ສິ່ງທີ່ພັນລະຍາເຂົາພໍ້ຢູ່ນັ້ນ ມັນເປັນພຽງຄວາມຄຽດສະສົມ ຫຼືວ່າອາການທາງຈິດ. ເຂົາຍັງບອກອີກວ່າ ເລມີບໍ່ໄດ້ພັກຜ່ອນເລີຍ, ເທີມັກຊິຝັນເຫັນໃບໜ້າຂອງຜູ້ຍິງຜູ້ໜຶ່ງຊ້ຳແລ້ວຊ້ຳເລົ່າຢູ່ຈັ່ງຊັ້ນ, ຈົນວ່າເທີກໍໄດ້ເລີ່ມລະເມີອອກມາ. ແຕ່ວ່າການລະເມີນັ້ນມັນບໍ່ແມ່ນສຽງຂອງເລມີທີ່ເຂົາຮູ້ຈັກ. ເຖິງແມ້ວ່າຊິຕາກັບເລມີຊິເປັນຄົນຟີລິບປິນຄືກັນ, ແຕ່ວ່າພື້ນເພທີ່ແຕກຕ່າງກັນເຮັດໃຫ້ສຳນຽງຕາກະລັອກຂອງເລມີມັນຜິດພ້ຽນໄປ, ຈົນວ່າດັອກເຕີໂຮເຊເຂົາກໍເຂົ້າໃຈໄປເອງວ່າສຳນຽງທີ່ມັນອອກມານັ້ນ ມັນເປັນສຳນຽງຂອງເທເລຊິຕາ. ແລະ ການເຂົ້າສິງເທື່ອແລກກໍເກີດຂຶ້ນໃນຄ່ຳຄືນໜຶ່ງຂອງບ້ານຄອບຄົວຊົວ. ຢູ່ໆ ເລມີກໍຕົກຢູ່ໃນພະວັງ, ແລ້ວເພິ່ນກໍເລີຍຍ່າງໄປນັ່ງລົງ, ແລ້ວກໍເລີ່ມເວົ້າດ້ວຍນ້ຳສຽງທີ່ມັນປ່ຽນໄປເປັນຄົນລະຄົນ. ເລມີເວົ້າກັບດັອກເຕີໂຮເຊວ່າ, ຄຸນໝໍຈ້າ, ฉัນຂໍຄວາມຊ່ວຍເຫຼືອແດ່. ດັອກເຕີໂຮເຊກໍເລີຍຖາມກັບໄປວ່າ, ເຈົ້າເປັນໃຜ? ສຽງນັ້ນກໍເລີຍຕອບກັບມາຢ່າງຊັດເຈນວ່າ, ฉัນຄືເທເລຊິຕາ ບາຊາ. ດ້ວຍນ້ຳສຽງທີ່ລຽບ ແລະກະຈິງຈັງ. ເພິ່ນໄດ້ບອກໃຫ້ດອກເຕີໂຮເຊໄປແຈ້ງຕຳຫຼວດວ່າເພິ່ນນັ້ນຖືກຄາດຕະກຳ ແລ້ວຄົນຮ້າຍກໍຍັງລອຍນວນຢູ່. ຫຼັງຈາກນັ້ນຄູ່ໜຶ່ງ ເລມີກໍຟື້ນຈາກອາການເມີລອຍ ແຕ່ວ່າກໍຈຳອີ່ຫຍັງບໍ່ໄດ້ ນອກຈາກຊິມີພຽງອາການປວດຫົວໄມເກນ ແລ້ວກໍຂໍກິນນ້ຳສ່ຳນັ້ນ. ຈາກເຫດການນີ້ ດອກເຕີໂຮເຊກໍເລີ່ມຄິດແລ້ວວ່າ ສິ່ງທີ່ເກີດຂຶ້ນນີ້ ມັນບໍ່ແມ່ນເລື່ອງທາງການແພດທີ່ໂຕເຂົາເອງຊິຮັກສາພັນລະຍາຂອງເຂົາໄດ້. ເຂົານີ້ມີຄວາມລັງເລໃຈ ແລ້ວກໍພະຍາຍາມທີ່ຊິຄົ້ນຫາຄຳຕອບທາງວິທະຍາສາດມາໂຕ້ແຍ້ງເລື່ອງນີ້. ຖັດຈາກນັ້ນບໍ່ກີ່ມື້ກໍເກີດການເຂົ້າສິງເປັນເທື່ອທີສອງ. ຂະນະທີ່ເລມີກຳລັງເວົ້າໂທລະສັບຢູ່ກັບໂຕແທນອະສັງຫາລິມະຊັບ ຢູ່ຊື່ໆ ເລມີກໍຊະງັກໄປ ແລ້ວກໍວາງສາຍຖິ້ມ. ຫຼັງຈາກນັ້ນເລມີກໍຫັນໜ້າກັບມາຫາດອກເຕີໂຮເຊ ພ້ອມກັບຄວາມດຸດັນ ແລະ ເຢັນຊາ. ເລມີເອີ່ຍຖາມດອກເຕີໂຮເຊດ້ວຍນ້ຳສຽງທີ່ສັ່ນເຄືອວ່າ ເປັນຫຍັງເຈົ້າຄືບໍ່ໄປແຈ້ງຕຳຫຼວດອີກ? ດອກເຕີໂຮເຊກໍສຳຜັດໄດ້ເຖິງຄວາມຮ້ອນອົກຮ້ອນໃຈ ແລ້ວກໍເຈັບປວດໃຈ ທີ່ສື່ອອກມາຜ່ານຮ່າງພັນລະຍາເຂົາ. ເຂົາກໍເລີ່ມຄິດໄດ້ແລ້ວວ່າ ທາງດຽວທີ່ຊິເຮັດໃຫ້ເຫດການນີ້ມັນສະຫງົບລົງໄດ້ ກໍຄືການທີ່ເຂົານະຕ້ອງຍອມຮັບຄວາມຈິງ ແລ້ວກໍຜະເຊີນໜ້າ ພ້ອມກັບວ່າຖາມລາຍລະອຽດຕ່າງໆກ່ຽວກັບເຫດການອອກມາ. ດອກເຕີໂຮເຊກໍເລີຍລວບລວມຄວາມກ້າຂອງເຈົ້າຂອງ ແລ້ວກໍຖາມສວນກັບໄປວ່າ ຖ້າເຈົ້າເປັນເທເລຊິຕາອີ່ຫຼີ ບອກຜົມມາວ່າຜູ້ໃດເປັນຄົນຂ້າເຈົ້າ. ເລມີກໍຕອບກັບມາດ້ວຍນ້ຳສຽງທີ່ສັ່ນເຄືອອີກວ່າ ອາລັນ, ອາລັນເປັນຄົນເຮັດ. ດອກເຕີໂຮເຊກໍເລີຍຖາມກັບໄປອີກວ່າ ອາລັນໃດ? ແລ້ວກໍໄດ້ຄຳຕອບກັບມາວ່າ ອາລັນ ໂຊເວີລີ ພ້ອມກັບໄດ້ຂໍ້ມູນເພີ່ມເຕີມອີກວ່າ ອາລັນເຂົາເຮັດງານຢູ່ໂຮງພະຍາບານເອດວໍເຕີຄືກັນ, ຊຶ່ງເຂົາເປັນພະນັກງານເວນເປລ ໄວ 31 ປີ. ຊິຕາໃນຮ່າງເລມີກໍຍັງໄດ້ເສີມຕໍ່ໄປອີກວ່າ ອາລັນນະລັກເຄື່ອງປະດັບໄປ, ອີກທັງກໍໄດ້ໃຫ້ລາຍຊື່ຍາດຂອງຊິຕາທີ່ສາມາດຢືນຢັນເຄື່ອງປະດັບເຫຼົ່ານັ້ນໄດ້. ຫຼັງຈາກທີ່ຊິຕາທີ່ຢູ່ໃນຮ່າງເລມີອອກໄປແລ້ວ, ກໍເຮັດໃຫ້ເລມີນີ້ກັບມາມີສະຕິອີກເທື່ອໜຶ່ງ ແລ້ວກໍຍ້ອນກັບໄປຕັ້ງສົມມຸດຕິຖານເອົາເອງວ່າ ອາລັນນັ້ນລະໜ້າຊິເປັນຄົນໂທລະສັບມາຂົ່ມຂູ່ເລມີ ຈົນເຮັດໃຫ້ເລມີວິຕົກກັງວົນ. ແຕ່ວ່າດອກເຕີໂຮເຊກໍບໍ່ໄດ້ຢາກໄປກ່າວຫາຜູ້ໃດວ່າເປັນຄົນຂ້າຄົນຕາຍ ໂດຍທີ່ໄປອ້າງເລື່ອງຜີເຂົ້າ. ເຂົາກໍມີຄວາມບໍ່ສຳບາຍໃຈວ່າ ເລື່ອງທີ່ເກີດຂຶ້ນນີ້ອາດຊິເຮັດໃຫ້ຊື່ສຽງທີ່ເຂົາສັ່ງສົມມາໃນວົງການແພດມັນເສື່ອມເສຍ. ແຕ່ສຸດທ້າຍແລ້ວ ດ້ວຍຄວາມສັບສົນ, ຄວາມໜັກອຶ້ງທີ່ຢູ່ໃນໃຈ ທີ່ຕ້ອງຜະເຊີນກັບເລື່ອງລາວແປກປະຫຼາດຈັ່ງຊີ້, ດອກເຕີໂຮເຊກໍໄດ້ຕັດສິນໃຈໄປປຶກສາກັບສະຖານທູດຟີລິບປິນ, ຊຶ່ງກໍໄດ້ຮັບຄຳແນະນຳກັບມາວ່າ ເລື່ອງນີ້ເຈົ້າຄວນເອົາໄປແຈ້ງກັບຕຳຫຼວດ. ດອກເຕີໂຮເຊເລີຍຕັດສິນໃຈຕິດຕໍ່ໄປທີ່ນັກສືບໂຈເຊບທັນທີ, ແຕ່ທວ່ານັກສືບໂຈເຊບກໍຍັງມີຄວາມສົງໄສຄືກັນ. ເຂົາກໍໄດ້ຝາກຄຳຖາມກັບດອກເຕີໂຮເຊມາວ່າ ຄັນຊິຕາມາອີກເທື່ອໜຶ່ງ ໃຫ້ຖາມເລື່ອງເຄື່ອງປະດັບທີ່ຫາຍໄປໃຫ້ຊັດເຈນວ່າມີອີ່ຫຍັງແດ່ ແລ້ວຕອນນີ້ມັນຢູ່ໃສ? ເພາະວ່າໃນຕອນນັ້ນທາງຕຳຫຼວດກໍຍັງຫາຂອງກາງບໍ່ພໍ້ ແລ້ວກໍບໍ່ມີໃຜຮູ້ວ່າມັນເສຍໄປໃສ. ແລະຕອນທີ່ເລມີຖືກເຂົ້າສິງເປັນເທື່ອທີສາມ, ຜີທີ່ອ້າງວ່າເປັນເທເລຊິຕາກໍໄດ້ແຈກແຈງລາຍລະອຽດເຄື່ອງປະດັບອອກມາຢ່າງຊັດ ໂດຍທີ່ເພິ່ນກໍໄດ້ບອກວ່າມີສ້ອຍຄໍພ້ອມຈີ້ ແລ້ວກໍແຫວນທີ່ຖືກລັກ. ເພິ່ນຍັງເວົ້າອີກວ່າ ອາລັນນັ້ນລະເອົາເຄື່ອງປະດັບຂອງฉัນໄປ ແລ້ວເຂົາກໍເອົາໄປໃຫ້ຜູ້ສາວເຂົາທີ່ຊື່ວ່າ ຢັນກາ ຄາມລັກ. ແຖມຍັງກຳຊັບກັບດອກເຕີໂຮເຊດ້ວຍນ້ຳສຽງທີ່ຈິງຈັງວ່າ ໃຫ້ໄປບອກຕຳຫຼວດວ່າຄັນໄປພໍ້ຜູ້ຍິງທີ່ຊື່ວ່າ ຢັນກາ ກໍຊິພົບຂອງຂອງຊິຕາຢູ່ນັ້ນ ແລະສິ່ງນັ້ນລະມັນຊິເປັນຫຼັກຖານຊັ້ນດີທີ່ອາລັນບໍ່ມີທາງປະຕິເສດໄດ້. ເຖິງແມ້ວ່າເບາະແສທີ່ໄດ້ມາຕອນນີ້ມັນຊິບໍ່ມີນ້ຳໜັກໃນທາງກົດໝາຍ, ແຕ່ວ່າທາງນັກສືບກໍຕັດສິນໃຈສ່ຽງຕວດສອບຖານຂໍ້ມູນອາຊະຍາກຳຂອງອາລັນ ໂຊເວີລີເບິ່ງ, ແລ້ວເຂົາກໍພົບວ່າອາລັນມີປະຫວັດຂໍ້ຫາລັກຊັບ, ຂະໂມຍຂອງ ແລ້ວກໍຂົ່ມຂືນ. ແຕ່ວ່າສິ່ງທີ່ໜ້າແປກໃຈກໍຄືວ່າ ທີ່ພັກຂອງອາລັນຢູ່ຫ່າງຈາກອາພາດເມັນຂອງຊິຕາໄປພຽງແຄ່ໜຶ່ງຊ່ວງຕຶກກໍສ່ຳນັ້ນ ແລະພາບຂອງກະດາດໂນ້ດປຣິດສະໜາທີ່ລະບຸອັກສອນຫຍໍ້ທີ່ຊື່ວ່າ AS ກໍຜຸດຂຶ້ນມາໃນຫົວຂອງນັກສືບທັນທີ. ຈົນຕອນນີ້ທຸກຢ່າງກໍເລີ່ມປະຕິດປະຕໍ່ກັນຢ່າງໜ້າຂົນລຸກ. ອາລັນຖືກເຊີນໂຕມາສະຖານີຕຳຫຼວດເພື່ອສອບປາກຄຳ, ຊຶ່ງໂຕເຂົາເອງກໍໃຫ້ຄວາມຮ່ວມມືກັບເຈົ້າໜ້າທີ່ເປັນຢ່າງດີ ໂດຍທີ່ບໍ່ຕ້ອງໃຊ້ໝາຍລຽກ. ແຕ່ທວ່າລະຫວ່າງໄປສະຖານີເນ່ຍ ຢູ່ຊື່ໆເຂົາກໍເລີ່ມເວົ້າຮອດຊິຕາ, ເຂົາຊື່ນຊົມເທີບໍ່ເຊົາຈັກເທື່ອ, ໂດຍທີ່ຕອນນັ້ນບໍ່ມີຜູ້ໃດຖາມ. ເຈົ້າໜ້າທີ່ກໍເລີຍຕັດສິນໃຈໃຊ້ຄວາມງຽບເຂົ້າກົດດັນ. ລະຫວ່າງການສືບສວນສອບສວນເນ່ຍ ອາລັນເນ່ຍເຂົາກໍອ້າງວ່າ ເທື່ອສຸດທ້າຍທີ່ເຂົາເຫັນຊິຕາກໍຄື 6 ເດືອນກ່ອນທີ່ຊິຕາຊິຖືກຄາດຕະກຳ. ແຕ່ນັກສືບຮູ້ດີວ່າສິ່ງທີ່ອາລັນເວົ້າມາມັນຄືການຕົວະ, ເພາະວ່າກ່ອນໜ້ານັ້ນຕຳຫຼວດ ແລະກະນັກສືບນີ້ໄດ້ໄປສອບປາກຄຳຄົນລອບໂຕມາເບິດແລ້ວ. ແລ້ວເພື່ອນຮ່ວມງານທີ່ຢູ່ໂຮງພະຍາບານນະ ເຂົາກໍເວົ້າກັນມາວ່າ ຊິຕາກັບອາລັນນະມັກຊິກັບບ້ານພ້ອມກັນ ເພາະວ່າບ້ານຢູ່ໃກ້ກັນ. ສອບປາກຄຳໄປເລື້ອຍໆ ອາລັນກໍເລີ່ມປິດປາກງຽບ ບໍ່ເວົ້າບໍ່ຈາ. ເຈົ້າໜ້າທີ່ຕຳຫຼວດກໍເລີຍໃຊ້ແຜນຕະຫຼົບຫຼັງ ໂດຍການຕົວະວ່າພົບລາຍນິ້ວມືຂອງອາລັນຢູ່ໃນທີ່ເກີດເຫດ ຈົນອາລັນນີ້ຕ້ອງຍອມປ່ຽນຄຳໃຫ້ການເປັນເທື່ອແລກ. ເຂົາບອກວ່າໃນຄືນເກີດເຫດຕອນເວລາ 18 ນາລິກາ 30 ນາທີ ເຂົາໄດ້ໄປຫ້ອງພັກຂອງຊິຕາອີ່ຫຼີ ແຕ່ວ່າໄປເພື່ອທີ່ຊິສ້ອມໂທລະທັດຕາມທີ່ຊິຕາຂໍສ່ຳນັ້ນ. ແລ້ວເຂົາກໍບອກວ່າຕອນນັ້ນເຂົາກໍບໍ່ມີເຄື່ອງມືທີ່ຊິໃຊ້ໃນການສ້ອມ ເຂົາກໍເລີຍຂໍໂຕກັບບ້ານໄປເພື່ອທີ່ຊິຫຍິບເຄື່ອງມື ແລ້ວກໍອ້າງຕໍ່ອີກວ່າສຸດທ້າຍແລ້ວເຂົາກໍບໍ່ໄດ້ກັບເຂົ້າໄປອີກ ເພາະວ່າເຂົາໃຊ້ເວລາເບິດຄືນເນ່ຍສ້ອມສາຍໄຟໃນອາພາດເມັນເຈົ້າຂອງທີ່ອາໄສຢູ່ກັບຜູ້ສາວເຂົາທີ່ກຳລັງຕັ້ງຄັນຢູ່ຕອນນັ້ນ. ຫຼັງຈາກທີ່ຕຳຫຼວດສອບປາກຄຳອາລັນເສັດ ຕຳຫຼວດກໍໄດ້ໄປສອບປາກຄຳຍັນກາຕໍ່ ເຊິ່ງຍັນກາກໍຢືນຢັນວ່າອາລັນນະກັບຮອດບ້ານເວລາປະມານ 2 ທຸ່ມອີ່ຫຼີ ແລ້ວກໍຢູ່ບ້ານເບິດຄືນ ແຕ່ວ່າເຂົາບໍ່ໄດ້ສ້ອມສາຍໄຟ ຫຼືວ່າເຮັດອີ່ຫຍັງ ເພາະວ່າເຂົາບໍ່ເຄີຍເຮັດງານບ້ານ ຫຼືວ່າບໍ່ເຄີຍສ້ອມແຊມອີ່ຫຍັງເລີຍ. ລະຫວ່າງທີ່ສອບປາກຄຳໄປນັ້ນ ທາງນັກສືບກໍໄດ້ສັງເກດເຫັນແຫວນທີ່ນິ້ວຂອງເທີ ກໍເລີຍຖາມຍັນກາໄປ. ຍັນກາກໍຕອບກັບມາດ້ວຍຄວາມພາກພູມໃຈວ່າ ສິ່ງນີ້ມັນຄືຂອງຂວັນຄຣິສມາດຍ້ອນຫຼັງ ທີ່ອາລັນເອົາມາໃຫ້ໃນເດືອນກຸມພາພັນ ເຊິ່ງມັນເປັນຊ່ວງເວລາດຽວກັນກັບທີ່ເທເຣຊິຕາເສຍຊີວິດ. ຫຼັງຈາກສອບປາກຄຳແລ້ວ ທາງຕຳຫຼວດກໍໄດ້ຂໍໃຫ້ຍັນການຳເຄື່ອງປະດັບມາທີ່ສະຖານີຕຳຫຼວດ. ຍັນກາກໍໃຫ້ຄວາມຮ່ວມມືກັບທາງຕຳຫຼວດເປັນຢ່າງດີ. ເທີໄດ້ເອົາເຄື່ອງປະດັບທັງເບິດທີ່ໄດ້ຈາກອາລັນເນ່ຍມາສະຖານີຕຳຫຼວດ ເພື່ອທີ່ຊິໃຫ້ຍາດຂອງເທເຣຊິຕາຕວດສອບ. ແລະ ໃນວິນາທີນັ້ນເອງ ຄວາມຈິງທີ່ໜ້າສະເທືອນໃຈກໍປາກົດຂຶ້ນ. ສ້ອຍຄໍ ພ້ອມຈີ້ ແລ້ວກໍແຫວນທີ່ຍັນກາກຳລັງສວມໃສ່ຢູ່ນັ້ນ ໄດ້ຮັບການຢືນຢັນມາວ່າ ມັນຄືຊັບສິນຂອງເທເຣຊິຕາອີ່ຫຼີ ແລ້ວມັນກໍບໍ່ແມ່ນເຄື່ອງປະດັບທົ່ວໄປທີ່ຊິຫາໄດ້ ເພາະວ່າມັນຄືມໍລະດົກຕົກທອດທີ່ໄດ້ຈາກຝຣັ່ງເສດ ທີ່ເທເຣຊິຕາໄດ້ຮັບເປັນຂອງຂວັນຈາກແມ່ຂອງເພິ່ນອີກເທື່ອໜຶ່ງ. ເຖິງແມ້ວ່າຊິມີເບາະແສ ຫຼືວ່າຫຼັກຖານທີ່ຊິມັດໂຕອາລັນໄດ້ ແຕ່ເຂົາກໍບໍ່ໄດ້ຍອມຮັບ ແລ້ວກໍອ້າງຕໍ່ໄປອີກວ່າ ເຄື່ອງປະດັບໝູ່ນັ້ນມັນເປັນສິ່ງທີ່ເຂົາໄດ້ມາຈາກຊາຍແປກໜ້າຜູ້ໜຶ່ງຕາມທ້ອງຖະໜົນ ໃນລາຄາບໍ່ກີ່ດອນລາສ່ຳນັ້ນ. ແລະ ຈາກເບາະແສຕ່າງໆ ແລ້ວກໍເທັກນິກການສືບສວນສອບສວນ, ທ້າຍທີ່ສຸດແລ້ວ ອາລັນກໍໄດ້ສາລະພາບວ່າເຂົາເປັນຜູ້ລົງມືຄາດຕະກຳຊິງຊັບເທເຣຊິຕາອີ່ຫຼີ. ແລ້ວເຂົາກໍຍັງເວົ້າອີກວ່າ ມື້ນັ້ນນະ ເຂົາຂໍໂຕກັບໄປເອົາເຄື່ອງມືທີ່ບ້ານ ແຕ່ວ່າບໍ່ໄດ້ກັບໄປ. ເຂົາໄດ້ອອກໄປຈາກຫ້ອງ ແລ້ວກໍຍ້ອນກັບເຂົ້າມາອີກເທື່ອໜຶ່ງທັນທີ. ແລ້ວເຂົາກໍຢືນຖ້າຢູ່ໜ້າຫ້ອງງຽບໆ. ຈັງຫວະທີ່ເທເຣຊິຕາກຳລັງເວົ້າໂທລະສັບ ຈົນກະທັ່ງເພິ່ນວາງສາຍລົງ ແລະ ກຳລັງຊິຫັນຫຼັງກັບໄປເພື່ອລັອກປະຕູຫ້ອງ, ອາລັນກໍເຂົ້າປະຊິດໂຕທັນທີ ແລ້ວກໍໃຊ້ແຂນລັອກຄໍຊິຕາຈາກດ້ານຫຼັງໃນທ່າຟູເນວສັນ ຈົນວ່າຊິຕານັ້ນເບິດສະຕິໄປ. ອະທິບາຍໝ່ອງນີ້ເພີ່ມເຕີມນິດໜຶ່ງວ່າຟູເນວສັນຄືອີ່ຫຍັງ. ທ່າຟູເນວສັນເປັນທ່າລັອກໃນກິລາມວຍປ້ຳທີ່ມັນອັນຕະລາຍ, ບໍ່ແນະນຳໃຫ້ສູ່ຄົນໄປເຮັດຕາມເດີຈ້າ. ໂດຍທີ່ຜູ້ລັອກຊິຢູ່ດ້ານຫຼັງຂອງຄູ່ຕໍ່ສູ້ ແລ້ວກໍສອດແຂນເຂົ້າໄປໃຕ້ຮັກແຮ້ຂອງຄູ່ຕໍ່ສູ້ສອງຂ້າງ. ຈາກນັ້ນກໍຊິນຳມືມາປະສານກັນໄວ້ຢູ່ຫຼັງຄໍ ຫຼືວ່າທ້າຍທອຍ ແລ້ວກໍກົດສີສະລົງ ເພື່ອທີ່ຊິເຮັດໃຫ້ສັດຕູ ຫຼືວ່າຄູ່ຕໍ່ສູ້ນີ້ຂະຫຍັບໂຕບໍ່ໄດ້ ແລ້ວກໍຫາຍໃຈຕິດຂັດ. ຈາກນັ້ນອາລັນກໍໄດ້ອຸ້ມຊິຕາໄປທີ່ຫ້ອງນອນ ແລ້ວກໍຈັດສາກຖອດເສື້ອຜ້າເພິ່ນອອກໃຫ້ເບິດ ເຮັດຄືຈັ່ງວ່າມີການຖືກລ່ວງລະເມີດທາງເພດ ກ່ອນທີ່ຊິຍ່າງໄປຫຍິບມີດຈາກຫ້ອງຄົວ ແລ້ວກໍແທງລົງໄປໃນໜ້າອົກຂອງເທີຢ່າງອຳມະຫິດ. ສຳລັບເທເຣຊິຕາ ເພິ່ນມອງວ່າອາລັນເປັນໝູ່, ຫຼາຍໆເທື່ອເພິ່ນມັກຊິໃຫ້ຄວາມຊ່ອຍເຫຼືອອາລັນຢູ່ຕະຫຼອດ ເພາະວ່າເພິ່ນຮູ້ດີວ່າອາລັນມີບັນຫາທາງການເງິນ ມັກຊິຕິດຂັດ ແລ້ວໃນທຸກໆຄັ້ງທີ່ອາລັນມາຊ່ອຍງານເລັກໆນ້ອຍໆ ຊິຕາກໍຊິມອບເງິນພິເສດໃຫ້ກັບອາລັນຢູ່ສະເໝີ. ແຕ່ທະວ່າຈິດໃຈຂອງອາລັນມັນບິດບ້ຽວເກີນ ບໍ່ໄດ້ມອງເຫັນຄວາມເມດຕາ. ເຂົາມອງວ່າຜູ້ຍິງຜູ້ນີ້ຕ້ອງມີເງິນສ່ຽງໄວ້ຫຼາຍກວ່າທີ່ເຂົາເຫັນ ຈຶ່ງຕອບແທນຄວາມເມດຕາຂອງຊິຕາ ດ້ວຍການພາກຊີວິດຂອງເພິ່ນໄປຕະຫຼອດການ ເພື່ອແລກກັບເງິນພຽງ 30 ດອນລາ ແລ້ວກໍເຄື່ອງປະດັບບໍ່ກີ່ຊິ້ນ. ກ່ອນອາລັນຊິຫຼົບໜີ, ເຂົາກໍໄດ້ທຳການຮື້ຄົ້ນເຂົ້າຂອງກະຈັດກະຈາຍໃນຫ້ອງ ແລ້ວກໍສ້າງສະຖານະການຄືຈັ່ງວ່າມີຄົນເນ່ຍເຂົ້າມາບຸກລຸກ. ຫຼັງຈາກນັ້ນກໍໄປເອົາຟູກເນ່ຍມາຄຸມຮ່າງໄຮ້ວິນຍານຂອງຊິຕາໄວ້ ແລ້ວກໍຈຸດໄຟເຜົາກອງເສື້ອຜ້າ ເພື່ອຫວັງໃຫ້ຮ່ອງຮອຍຫຼັກຖານຕ່າງໆໃນຫ້ອງມັນຫາຍໄປກັບກອງເພີງ. ອາລັນໄດ້ສາລະພາບຖິ້ມທ້າຍອີກວ່າ ເຄື່ອງປະດັບນັ້ນເຂົາເອົາໄປພຽງບາງສ່ວນສ່ຳນັ້ນ ເພື່ອທີ່ຊິເອົາໄປໃຫ້ຜູ້ສາວ ແລ້ວກໍຖິ້ມສ່ວນທີ່ເຫຼືອທີ່ເອົາມາເນ່ຍໄວ້ໃນສວນສາທາລະນະ ລະຫວ່າງທີ່ເຂົາກຳລັງຊິໄປເຮັດງານໃນມື້ຖັດໄປ. ແລະ ຊ່ວງນີ້ມັນກໍຄືຊ່ວງຂອງ The Crack Point ຂອງຄະດີນີ້. ຫຼາຍຄົນຟັງແລ້ວກໍອາດຊິຕັ້ງຄຳຖາມວ່າ ເປັນຫຍັງຊິຕາຄືເປີດປະຕູໃຫ້ຄົນຢ່າງອາລັນນີ້ເຂົ້າມາໃນຫ້ອງງ່າຍແທ້? ສຳລັບເຮົາແລ້ວບໍ່ໄດ້ມອງວ່ານີ້ມັນຄືຄວາມປະໝາດຂອງເຫຍື່ອ, ແຕ່ມັນຄືຮອຍຮ້າວທີ່ເຮັດໃຫ້ເຮົາໄດ້ເຫັນວ່າ ຄົນທີ່ໜ້າກົວທີ່ສຸດອາດຊິບໍ່ແມ່ນຄົນແປກໜ້າ, ແຕ່ວ່າມັນຄືຄົນທີ່ເຮົານີ້ຢິບຍື່ນຄວາມປາດຖະໜາດີ, ຄວາມເມດຕາໃຫ້ເຂົານັ້ນເອງ. ອາລັນເນ່ຍໄດ້ອາໄສຄວາມຄຸ້ນເຄີຍ, ຄວາມຮູ້ຈັກ ແລະກໍຄວາມເມດຕາທີ່ຊິຕາມີໃຫ້ເຂົາມາຕະຫຼອດ ໃຊ້ເປັນເຄື່ອງມືໃນການທຳລາຍຊີວິດຊິຕາ, ຊຶ່ງເຂົາບໍ່ໄດ້ປຸ້ນແຄ່ເງິນ 30 ດອນລາ ແລ້ວກໍຂອງມີຄ່າໄປ, ແຕ່ວ່າເຂົາໄດ້ປຸ້ນຄວາມປອດໄພພື້ນຖານຂອງມະນຸດຜູ້ໜຶ່ງໄປ. ຈາກເຫດການທີ່ເກີດຂຶ້ນກັບຊິຕາ, ເຮົາສູ່ຄົນກໍຊິເຫັນວ່າ ພວກເຮົາເນ່ຍຕ່າງກໍຢິບຍື່ນນ້ຳໃຈໃຫ້ຄົນຮູ້ຈັກກັນທັງນັ້ນ, ແຕ່ວ່າຄວາມເລວຮ້າຍຂອງອາລັນເນ່ຍໄດ້ພິສູດໃຫ້ເຫັນແລ້ວວ່າມີຄົນປະເພດພ້ອມຊິກັດມືຄົນປ້ອນເຂົ້າ ພຽງເພາະຜົນປະໂຫຍດສ່ວນໂຕ, ຊຶ່ງສິ່ງນີ້ມັນເປັນການທຳລາຍຄວາມໄວ້ໃຈທີ່ມະນຸດມີຕໍ່ກັນ. ທີນີ້ເຮົາມາເບິ່ງວ່າຫຼັງຈາກທີ່ມີການຈັບກຸມໂຕອາລັນໄປແລ້ວ, ມັນມີການພິຈາລະນາຄະດີອີ່ຫຍັງ ແລ້ວອາລັນຊິໄດ້ຮັບບົດລົງໂທດແບບໃດ? ການພິຈາລະນາຄະດີມັນເລີ່ມຕົ້ນຂຶ້ນໃນເດືອນມັກກະລາຄົມປີ 1979 ທ່າມກາງສາຍຕາຂອງຄະນະລູກຂຸນຜູ້ຊາຍແປດຄົນ ແລະ ກັບຜູ້ຍິງອີກສີ່ຄົນ. ໃນການຕໍ່ສູ້ເທື່ອນີ້, ອາລັນໄດ້ຮັບຄວາມຊ່ອຍເຫຼືອຈາກທີມທະນາຍຝີມືດີຢ່າງ ວິນລຽມ ສະວາໂນ ແລະ ກໍ ຈອດ ລາດາໂຄວິດ. ແຕ່ຄົນທີ່ເປັນປະເດັນທີ່ສຸດທີ່ເຮັດໃຫ້ຄົນທັງຊິຄາໂກຕ້ອງຮືຮາ ກໍຄືການປາກົດໂຕຂອງ ຄາເຣນ ທອມສັນ ທະນາຍຄວາມສາວ ແລະ ກໍເປັນນ້ອງສາວແທ້ໆຂອງ ເຈມສ໌ ໂຣເບີດ ທອມສັນ ຫຼືວ່າ ເຈມສ໌ ທອມສັນ ນັ້ນເອງ. ຊຶ່ງຕອນນັ້ນເນ່ຍ ເຈມສ໌ເຂົາມີຕຳແໜ່ງເປັນຜູ້ວ່າການລັດອີລິນອຍໃນຕອນນັ້ນ. ຄົນທີ່ເຂົາຮັບຟັງພິຈາລະນາຄະດີ ແລ້ວກໍຄົນທີ່ຕິດຕາມຄະດີນີ້ ເຂົາກໍມີຄວາມກັງວົນວ່າ ເຈມສ໌ ໂຣເບີດ ທອມສັນ ເນ່ຍ ອາດຊິໃຊ້ໜ້າທີ່ໃນທາງມິຊອບໃນການຊ່ອຍເຫຼືອນ້ອງສາວເຈົ້າຂອງໃຫ້ຊະນະຄະດີນັ້ນເອງ. ນອກຈາກນັ້ນ ທາງທີມທະນາຍຂອງອາລັນ ເຂົາກໍພະຍາຍາມທີ່ຊິຫາທຸກວິຖີທາງ ຫາຊ່ອງໂຫວ່ທາງກົດໝາຍ ແລ້ວເຂົາກໍຍັງຍື່ນຄຳຮ້ອງຕໍ່ສານ ຂໍໃຫ້ມີການຍົກເລີກຄຳຮັບສາລະພາບ ແລ້ວກໍຂອງກາງທັງເບິດຖິ້ມໄປ ໂດຍທີ່ເຂົາພະຍາຍາມພຸ່ງເປົ້າໄປທີ່ການດິສເຄຣດິດຂອງເລມີ ຊົວ ແລ້ວກໍນັກສືບຢ່າງຮຸນແຮງວ່າ ເບາະແສທັງເບິດນີ້ມັນເປັນພຽງປາກົດການທາງຈິດ, ມັນເປັນເລື່ອງເໜືອທຳມະຊາດທີ່ເຫຼວໄຫຼ, ບໍ່ມີນ້ຳໜັກ, ບໍ່ສາມາດຖືກນັບເປັນພະຍານຫຼັກຖານໃນໂລກຂອງກະບວນການຍຸຕິທຳດ້ວຍຊ້ຳ. ແຕ່ທະວ່າຄຳຮ້ອງນັ້ນກໍຖືກສານປະຕິເສດປັດຕົກໄປຢ່າງບໍ່ໃຍດີ. ເຖິງຕາຂອງທີມໄອຍະການ ເຂົາກໍໄດ້ເນັ້ນຢ້ຳຕໍ່ຄະນະລູກຂຸນວ່າ ຜູ້ຊາຍຜູ້ນີ້ເປັນຄົນຂີ້ຕົວະໂດຍສັນດານ. ໄອຍະການຊີ້ໃຫ້ເຫັນເຖິງພຶດຕິກຳທີ່ຈອມປອມຂອງອາລັນ ທີ່ເຂົາເນ່ຍມັກເສແສ້ງເປັນໝໍໃນໂຮງພະຍາບານ, ຫຼອກຜູ້ນັ້ນຜູ້ນີ້ວ່າເປັນທະຫານຜ່ານເສິກຜູ້ຊົງກຽດ, ແລ້ວກໍສິ່ງເລວຮ້າຍທີ່ສຸດກໍຄືການທີ່ອາລັນເນ່ຍເຂົາໄປລັກຂອງໃຊ້ສ່ວນໂຕຂອງຄົນໄຂ້ ແລ້ວກໍນຳໄປຂາຍຕໍ່ໃຫ້ເພື່ອນຮ່ວມງານ. ຈາກທັງເບິດຂອງພຶດຕິກຳເນ່ຍ ກໍສະທ້ອນໃຫ້ເຫັນວ່າສຳລັບອາລັນແລ້ວ ເຂົາເນ່ຍທຳລາຍຄວາມໄວ້ວາງໃຈຂອງຜູ້ອື່ນໄດ້ສະເໝີ ເພື່ອປະໂຫຍດສ່ວນໂຕເຈົ້າຂອງ. ສິ່ງນີ້ແຫຼະມັນຄືສັນດານທີ່ຝັງຮາກເລິກເກີນກວ່າຊິແກ້ໄຂໄດ້. ການຕໍ່ສູ້ກໍເລີ່ມຮຸນແຮງຂຶ້ນເລື້ອຍໆ. ທີມທະນາຍເຂົາກໍບໍ່ຍອມແພ້, ເຂົາກໍໄດ້ງັດໄພ້ຕາຍຊິ້ນໃໝ່, ນັ້ນກໍຄືເສັ້ນຜົມປິດສະໜາຫ້າເສັ້ນ ຢູ່ເທິງແຂນຊ້າຍຂອງຊິຕາ. ຊຶ່ງເສັ້ນຜົມຫ້າເສັ້ນນັ້ນມັນມີການກັດສີ ແລະ ກໍການຍ້ອມຜົມ, ມັນບໍ່ແມ່ນຂອງທັງຊິຕາ ແລະ ກໍບໍ່ແມ່ນທັງຂອງອາລັນ. ທະນາຍກໍເລີຍໃຊ້ຈຸດນີ້ເນ່ຍ ບ່ຽງເບນຄວາມສົນໃຈຄະນະລູກຂຸນ ແລະ ກໍຊີ້ນຳວ່າຄາດຕະກອນໂຕຈິງນີ້ມັນລອຍນວນຢູ່. ແລ້ວກໍໜຶ່ງໃນຜູ້ຕ້ອງສົງໄສທີ່ພວກເຂົາພຸ່ງເປົ້າໄປກໍຄືເລມີ ຊົວ. ທີມທະນາຍໄດ້ພະຍາຍາມທີ່ຈະສະເໜີທິດສະດີຕ່າງໆວ່າເລມີນັ້ນລະເປັນຄາດຕະກອນໂຕຈິງ, ເພາະວ່າເລມີລັກເຄື່ອງປະດັບຕ່າງໆຂອງຊິຕາມາຂາຍຕໍ່ໃຫ້ອາລັນ, ກຸເລື່ອງຜີເຂົ້າສິງຂຶ້ນມາເພື່ອເປັນການແກ້ແຄ້ນອາລັນ ທີ່ອາລັນນັ້ນເຄີຍຕຳໜິເລື່ອງການເຮັດງານຂອງເລມີ ຈົນເລມີໄດ້ຮັບຄວາມເດືອດຮ້ອນ. ອາລັນກໍໄດ້ພະຍາຍາມທີ່ຊິລ້າງມົນທິນຄຳສາລະພາບເຈົ້າຂອງ. ເຂົາກໍບອກກັບຄະນະລູກຂຸນວ່າ ຕອນແລກນະທີ່ເຂົາຍອມຮັບໄປກໍເພາະວ່າເຂົາເວົ້າຫຼິ້ນ, ເພາະວ່າມັນທົນແຮງກົດດັນບໍ່ໄຫວ, ແລ້ວກໍປ່ຽນຄຳໃຫ້ການເທື່ອນີ້ເປັນເທື່ອທີສາມແລ້ວ. ໂດຍທີ່ເທື່ອແລກເນ່ຍ ອາລັນບອກກັບຕຳຫຼວດວ່າເຂົາໄດ້ເຈີຊິຕາເທື່ອສຸດທ້າຍເນ່ຍ 6 ເດືອນກ່ອນທີ່ເທີຊິຖືກຄາດຕະກຳດ້ວຍຊ້ຳ. ຫຼັງຈາກນັ້ນກໍມາປ່ຽນອີກວ່າ ໂອເຄ ຜົມນີ້ໄປຫາຊິຕາອີ່ຫຼີ ແຕ່ວ່າຜົມບໍ່ໄດ້ເຮັດຫຍັງ, ຕອນນັ້ນຜົມບໍ່ມີເຄື່ອງມື ຜົມກໍເລີຍອອກມາ. ແລ້ວກໍຍັງເວົ້າອີກວ່າ ເຄື່ອງປະດັບຕ່າງໆທີ່ຕຳຫຼວດເອົາມາເວົ້ານະ ມັນເປັນເຄື່ອງປະດັບທີ່ຜົມຊື້ມາຈາກຜູ້ຊາຍແປກໜ້າທີ່ຢູ່ຕາມທ້ອງຖະໜົນພຽງບໍ່ກີ່ດອນລາສ່ຳນັ້ນ. ກໍເວົ້າປ່ຽນໄປປ່ຽນມາ ກັບໄປກັບມາ. ຊຶ່ງໃນເທື່ອທີສາມທີ່ເຂົາເວົ້າຢູ່ສານເນ່ຍ ເຂົາກໍບອກວ່າມື້ນັ້ນທີ່ເກີດເຫດນະ ເຂົາບໍ່ໄດ້ຢູ່ໃນທີ່ເກີດເຫດ, ແຕ່ວ່າເຂົາຢູ່ທີ່ບາ. ຈາກນັ້ນເນ່ຍ ເຂົາກໍໄປດື່ມໄປກິນ ແລ້ວກໍໄປຫຼິ້ນປາເປົ້າກັບເພື່ອນບ້ານ ໃນຊ່ວງເວລາທີ່ຊີຕາຖືກຄາດຕະກຳ. ແຕ່ທະວ່າເພື່ອນບ້ານຜູ້ນັ້ນທີ່ອາລັນກ່າວເຖິງເນີ້ຍ ເຂົາກໍບໍ່ໄດ້ອອກມາໃຫ້ການຢືນຢັນສິ່ງທີ່ອາລັນກ່າວອ້າງນະ ມັນເປັນເລື່ອງຈິງບໍ່. ບໍ່ພຽງສ່ຳນັ້ນ, ອາລັນກໍຍັງສວມບົດເປັນເຫຍື່ອອີກຕ່າງຫາກ. ເຂົາບອກວ່າຕອນທີ່ເຂົາໃຫ້ປາກຄຳນະ ເຂົາຖືກນັກສືບທັງສອງຄົນເນີ້ຍບີບຄັ້ນໃຫ້ເຂົາຮັບສາລະພາບ ແລ້ວກໍຍັງຂູ່ອີກວ່າຊິຈັບຜູ້ສາວເຂົາທີ່ກຳລັງຕັ້ງຄັນຢູ່. ແຖມຍັງອ້າງຕໍ່ໄປອີກວ່າຕຳຫຼວດນັ້ນລະເປັນຄົນຕຽມບົດໃຫ້ເຂົາເວົ້າ ແລ້ວກໍອ້າງໄປວ່າຕອນທີ່ເຂົາສືບສວນສອບສວນນະ ເຂົາມີອາການມຶນເມົາ ເວົ້າບໍ່ຮູ້ເລື່ອງ ຈຳບໍ່ໄດ້ດອກເວົ້າອີ່ຫຍັງໄປ. ສຸດທ້າຍແລ້ວ ສິ່ງທີ່ເຂົາເວົ້າມາທັງເບິດໃນສານໃນຕອນນັ້ນເນີ້ຍ ບໍ່ວ່າຊິປ່ຽນຄຳໃຫ້ການຈັກເທື່ອນະ ເຂົາຕ້ອງການທີ່ຊິໃຫ້ຄຳຮັບສາລະພາບທັງເບິດທີ່ເຂົາເວົ້າມາໃນຕອນແລກ ມັນເປັນໂມຄະ. ແຕ່ທະວ່າດ້ານໄອຍະການໂທມັສ ອອແກນເນີ້ຍ ເພິ່ນກໍໄດ້ລຸກຂຶ້ນ ແລ້ວກໍເຕືອນສະຕິທຸກຄົນໃນສານວ່າ ເຖິງແມ້ວ່າເລື່ອງການເຂົ້າສິງເນີ້ຍ ມັນຊິບໍ່ມີນ້ຳໜັກໃນທາງກົດໝາຍ ຫຼືວ່າຫຼັກການທາງວິທະຍາສາດ, ແຕ່ຂໍ້ມູນທີ່ເຣມີໃຫ້ມາ ມັນຖືກຕ້ອງ ແລະກະແມ່ນຍຳຈົນໜ້າເຫຼືອເຊື່ອ. ໄອຍະການກໍໄດ້ໂຕ້ແຍ້ງວ່າ ຫາກນັກສືບທັງສອງເພີກເສີຍຕໍ່ເບາະແສສຳຄັນ ພຽງເພາະວ່າມັນຟັງດູເປັນເລື່ອງປະຫຼາດ, ສິ່ງນີ້ຕ່າງຫາກລະມັນຄືຄວາມປະໝາດເລີນເລີ້ໃນການສືບສວນຄະດີ. ພ້ອມກັບໄອຍະການກໍໄດ້ພິສູດໃຫ້ເຫັນຂັ້ນຕອນການສືບສວນສອບສວນທັງເບິດ ມັນເປັນໄປຕາມລະບຽບ ແລະກະຄຳຮັບສາລະພາບຂອງອາລັນໃນເທື່ອແລກນະ ມັນອອກມາຈາກປາກຂອງເຂົາເອງ ໂດຍທີ່ບໍ່ໄດ້ມີຜູ້ໃດບັງຄັບ. ຫຼັງຈາກນັ້ນ ຄະນະລູກຂຸນເຂົາກໍໃຊ້ເວລາໃນການປຶກສາຫາລືກັນກ່ຽວກັບຄະດີນີ້ສອງຄືນເຕັມໆ, ແຕ່ວ່າຜົນລັບກັບເປັນທາງຕັນ ເພາະວ່າສຽງມັນແຕກອອກເປັນສອງຝັ່ງ ຈົນບໍ່ສາມາດຫາຂໍ້ສະຫຼຸບທີ່ເປັນເອກະສັນໄດ້. ມັນກໍມີຝ່າຍທີ່ເຂົາເຊື່ອວ່າອາລັນນະເປັນຄົນຂີ້ຕົວະ, ປະຫວັດບໍ່ຄ່ອຍດີ ແລ້ວກະຈາກພະຍານຫຼັກຖານເນີ້ຍ ມີຄວາມເປັນໄປໄດ້ວ່າໜ້າຊິເປັນອາລັນນັ້ນລະທີ່ເປັນຄົນຜິດອີ່ຫຼີ. ແລ້ວອີກຝັ່ງໜຶ່ງນີ້ ເຂົາກໍມີຄວາມລັງເລໃຈກ່ຽວກັບທິດສະດີຂອງທີມທະນາຍໄດ້ສະເໜີແນະມາ. ໝ່ອງນີ້ກໍມີຄວາມແປກໃຈນິດໜຶ່ງວ່າ ທາງທະນາຍເນີ້ຍບອກວ່າພົບເສັ້ນຜົມຫ້າເສັ້ນ, ແຕ່ວ່າເປັນຫຍັງຕຳຫຼວດຄືບໍ່ພໍ້ເສັ້ນຜົມນີ້? ຊຶ່ງຄວາມເປັນໄປໄດ້ທີ່ອາດຊິເກີດຂຶ້ນກໍຄືວ່າ ຕອນທີ່ມີການໄປພົບສົບ ຫຼືວ່າຕອນທີ່ເຂົາໄປລະງັບເພີງນະ ອາດຊິເປັນເສັ້ນຜົມຂອງເຈົ້າໜ້າທີ່ດັບເພີງ ຫຼືວ່າເຈົ້າໜ້າທີ່ຕຳຫຼວດລະຫວ່າງເຮັດງານກໍໄດ້. ໂດຍໝ່ອງນີ້ກໍບໍ່ໄດ້ມີການພິສູດຊາບວ່າສະຫຼຸບແລ້ວເສັ້ນຜົມຫ້າເສັ້ນນີ້ມາໄດ້ຈັ່ງໃດ ແລ້ວກໍເປັນຂອງຜູ້ໃດ. ແຕ່ວ່າທ້າຍທີ່ສຸດແລ້ວ ດ້ວຍຄວາມທີ່ມັນຫາຂໍ້ສະຫຼຸບທີ່ເປັນເອກະສັນບໍ່ໄດ້, ສານກໍໄດ້ປະກາດໃຫ້ການພິຈາລະນາເທື່ອເນີ້ຍເປັນໂມຄະ. ໂດຍທີ່ທາງຝັ່ງອາລັນເນີ້ຍ ເຂົາກໍເລີ່ມມີຄວາມຫວັງແລ້ວວ່າໃນລອບຕໍ່ໄປນີ້ ເຂົາຕ້ອງເປັນຝ່າຍທີ່ຊະນະຄະດີແທ້ໆ. ແຕ່ເຫດການບໍ່ຄາດຝັນມັນກໍເກີດຂຶ້ນໃນມື້ຄົບຮອບການເສຍຊີວິດປີທີສອງຂອງຊີຕາ. ຢູ່ຊື່ໆ ອາລັນກໍສາລະພາບຜິດດ້ວຍໂຕເຈົ້າຂອງເອງ, ຊຶ່ງມັນເປັນການຕັດສິນໃຈທີ່ມັນສວນທາງກັບຄຳແນະນຳຂອງທີມທະນາຍ. ຈາກໝ່ອງນີ້ ຫຼາຍຄົນທີ່ເຂົາຕິດຕາມຄະດີ ເຂົາກໍເວົ້າວ່າ ຫຼືວ່າຊີຕາອາດຊິເປັນຄົນໄປຫາອາລັນດ້ວຍຕົວເພິ່ນເອງ. ແຕ່ບາງທິດສະດີເນີ້ຍ ເຂົາກໍເວົ້າວ່າມັນບໍ່ແມ່ນດອກ, ມັນໜ້າຊິເປັນຈິດສຳນຶກຝ່າຍດີຂອງອາລັນນັ້ນລະ. ແລະ ບົດສະຫຼຸບສຸດທ້າຍຂອງຄະດີສະເທືອນຂວັນກໍສິ້ນສຸດລົງທີ່ຄຳພິພາກສາ ຈາກຂໍ້ຫາຄາດຕະກຳ, ວາງເພີງ ແລະ ກະລັກຊັບ. ຜູ້ພິພາກສາໄດ້ຕັດສິນຈຳຄຸກອາລັນ ໂຊເວີລີ ເປັນເວລາ 14 ປີ, ຊຶ່ງຖືວ່າເປັນໂທດຂັ້ນຕ່ຳທີ່ສຸດຂອງລັດອິລິນອຍ ນະຕອນນັ້ນ. ອາລັນກັບໃຊ້ຊີວິດຢູ່ໃນເຮືອນຈຳສະເຕດວິວພຽງແຄ່ 4 ປີເຄິ່ງ ກ່ອນທີ່ຊິໄດ້ຮັບທັນບົນ ແລະ ກະຍ່າງອອກຈາກຄຸກຢ່າງເປັນອິດສະຫຼະໃນເດືອນກໍລະກະດາຄົມປີ 1983. ຫຼັງຈາກພົ້ນໂທດ, ອາລັນກໍພະຍາຍາມທີ່ຊິລົບໂຕຕົນເຈົ້າຂອງຖິ້ມ. ເຂົາໄດ້ເດີນທາງໄປທີ່ແຄລິຟໍເນຍ ກ່ອນຊິວົນກັບມາທີ່ຊິຄາໂກອີກເທື່ອໜຶ່ງ. ມີຄົນບອກວ່າພົບເຫັນເຂົາຄັ້ງລ່າສຸດທີ່ນິວຢອກ ຈາກຊາຍທີ່ເປັນຂ່າວໂດ່ງດັງ, ເລືອກທີ່ຊິໃຊ້ຊີວິດຢູ່ໃນຄວາມງຽບສະຫງົບ ເພື່ອທີ່ຊິຫຼົບໜີສາຍຕາຂອງສື່ມວນຊົນ ແລະ ກໍຄວາມສົນໃຈຈາກສາທາລະນະຊົນ. ແຕ່ເຊື່ອບໍ່ວ່າຄົນກໍຍັງຈົດຈຳເຂົາໃນຖານະຄາດຕະກອນທີ່ຖືກຕາມລ່າດ້ວຍ Voice from the Grave ນັ້ນເອງ. ສຳລັບຮ່າງຂອງເທເລຊິຕາ ບາຊາ ກໍໄດ້ເດີນທາງໄກລກັບສູ່ບ້ານເກີດທີ່ປະເທດຟີລິບປິນ. ຮ່າງຂອງເທີຖືກຝັງໃນສຸສານແຫ່ງໜຶ່ງ, ຊຶ່ງຖ້າຫາກພວກເຮົານີ້ພະຍາຍາມທີ່ຊິຄົ້ນຫາແຜນທີ່ປັດຈຸບັນ ກໍຊິພົບວ່າບໍ່ມີຢູ່ຈິງ. ມັນມີທິດສະດີທີ່ເຂົາເວົ້າມາວ່າ ພວກຂໍ້ມູນສະຖານທີ່ຝັງສົບຖືກບິດເບືອນ ແລ້ວກໍຖືກປົກປິດໄວ້ໂດຍຄອບຄົວຂອງຊິຕາ ເພື່ອທີ່ຊິປ້ອງກັນບໍ່ໃຫ້ຜູ້ທີ່ຢາກຮູ້ ຢາກລອງດີ ຢາກຮຽນວິຊາ ຫຼືວ່າຄົນທີ່ບໍ່ໃຫ້ກຽດຄົນຕາຍເຂົ້າໄປລົບກວນຄວາມສະຫງົບສຸກຂອງເພິ່ນອີກເທື່ອ. ຫຼັງຈາກທີ່ຊິຕາຕ້ອງຕໍ່ສູ້ຢ່າງໜັກເພື່ອຄວາມຈິງໃຫ້ເປີດເຜີຍອອກມາໂດນຫຼາຍປີ, ບັດທີນີ້ເທເລຊິຕາກໍໄດ້ພັກຜ່ອນຢ່າງແທ້ຈິງ ໃນໝ່ອງທີ່ບໍ່ມີຜູ້ໃດສາມາດເຂົ້າເຖິງ ແລະ ເຂົ້າໄປທຳຮ້າຍເທີອີກ. ແລະນີ້ກໍຄືຈຸດຈົບຂອງຄະດີນີ້. ຄະດີຂອງເທເລຊິຕາ ບາຊາ ກໍອາດຊິຖິ້ມຄຳຖາມໄວ້ໃຫ້ພວກເຮົາມາກມາຍ. ບໍ່ວ່າພວກເຈົ້າຊິເຊື່ອເລື່ອງໂລກຫຼັງຄວາມຕາຍ ຫຼືຊິເຊື່ອວ່າອາລັນນະມີຈິດສຳນຶກອີ່ຫຼີ, ແຕ່ວ່າສິ່ງໜຶ່ງກໍປະຕິເສດບໍ່ໄດ້ເລີຍ ກໍຄືຄວາມຈິງມັກມີຊ່ອງທາງໃນການເປີດເຜີຍເຈົ້າຂອງສະເໝີ. ຄະດີນີ້ໄດ້ຖືກຫຍິບຍົກໄປຖ່າຍທອດໃນລາຍການສາລະຄະດີຊື່ດັງຂອງອາເມລິກາຢ່າງ Unsolved Mysteries ຊຶ່ງມີໂຣເບີດ ສະແຕັກ ເປັນຜູ້ດຳເນີນລາຍການໃນປີ 1990. ຄະດີນີ້ໄດ້ຖືກຂະໜານນາມວ່າເປັນໜຶ່ງໃນຄະດີທີ່ໜ້າຂົນລຸກທີ່ສຸດເທົ່າທີ່ເຂົາເຄີຍນຳສະເໜີມາ ແລະໃນປີ 1979 ຊຶ່ງກໍເປັນປີດຽວກັນທີ່ຄອບຄົວຊົວໄດ້ປະສົບເຫດການປະຫຼາດ, ພວກເຂົາກໍໄດ້ໄປເວົ້າເລື່ອງລາວຕ່າງໆທີ່ເກີດຂຶ້ນໃຫ້ໝູ່ຜູ້ໜຶ່ງທີ່ຊື່ວ່າ ແຄຣໍ ເມີຄາໂດ ຟັງ, ຊຶ່ງຕໍ່ມາເນຍ ແຄຣໍກໍໄດ້ຕີພິມໜັງສືໃນຊື່ວ່າ Voice from the Grave ຫຼືວ່າສຽງເອີ້ນຈາກຫຼຸມຜີ. ຕໍ່ມາເລື່ອງນີ້ກໍຖືກດັດແປງໄປເປັນພາບພະຍົນທາງໂທລະທັດ ໃນຊື່ Voice from the Grave ຄືກັນ. ນອກຈາກນີ້ກໍຍັງມີໜັງສືທີ່ຊື່ວ່າ Teresita: The Voice from the Grave ໂດຍ ຈອນ ໂອໄບຣອັນ ແລະກະ ເອັດເວີດ ບາວມັນ, ລວມເຖິງຖືກບັນທຶກໄວ້ໃນໜັງສື Houses of Horror ຂອງ ຣິຊາດ ໄວເນີ ແລະກະເປັນສ່ວນໜຶ່ງຂອງລາຍການ Beyond Belief: Facts or Fiction. ແລະນີ້ຄືເລື່ອງລາວທັງເບິດຂອງຄະດີໃນມື້ນີ້. ຖ້າຫາກວ່າສູ່ຄົນມັກ Crack the Case ກໍຢ່າລືມກົດຕິດຕາມ The Last Stand ເອົາໄວ້ ເພື່ອທີ່ຊິໄດ້ບໍ່ພາດການໄຂປິດສະໜາໃນຄະດີຖັດໄປ. ຫາກການນຳສະເໜີໃນມື້ນີ້ມີຂໍ້ມູນຜິດພາດຄລາດເຄື່ອນປະການໃດ, ເຮົາກໍຕ້ອງຂໍອະໄພມາ ນະ ທີ່ນີ້ນຳເດີຈ້າ. ທຸກຄົນສາມາດຄອມເມັນແລກປ່ຽນມຸມມອງ, ແລກປ່ຽນທິດສະດີຕ່າງໆ, ລວມເຖິງໃຫ້ຂໍ້ມູນທີ່ເຮົາຕົກຫຼົ່ນໄດ້. ພວກເຮົາສັນຍາວ່າຊິອ່ານສູ່ຄອມເມັນ ແລະກໍປັບປຸງຄອນເທັນໃຫ້ດີຂຶ້ນເລື້ອຍໆ. ສຳລັບມື້ນີ້ ຫວັງວ່າເຮົາຊິເປັນສ່ວນໜຶ່ງທີ່ເຮັດໃຫ້ສູ່ຄົນໄດ້ມີຄວາມສຸກໃນການຮັບຟັງ. ແລະນີ້ກໍຄື The Last Stand ເມື່ອຈຸດຈົບເລີ່ມຫາຍໃຈອີກເທື່ອ.